ລິດ ເຮັດນ້ຳຕາ. ສະບາຍດີລູກ ສະບາຍດີ. ລິດຊິໄປໃສ? ສະບາຍດີລູກ ສະບາຍດີ. ຢ່າບາຍມາລູກ ຢ່າບາຍມາ. ຢ່າຢືນ ຢ່າໄປ ຢ່າເຮັດມັນນະ ອັນນັ້ນແຫຼະ. ໄປ ໄປລູກ ໄປ ໄປ. ນີ້ແມ່ມຶງຊິໄປເດ້ ຍາພໍ່ມຶງຊິໄປ ໄປ. ເລີ່ມແອບແລ້ວ. ເອົາ ສະບາຍດີລູກ ສະບາຍດີ. ເອົາ ສະບາຍດີ ຢາກໄປຫຼິ້ນ. ທູຈ້າ ທູຈ້າລູກ ມາ ມາ. ເອົາ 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 ໄປແລ້ວ ເອົາ ເອົາ ຢຸດ. ໂອ້ຍ ບັກກະແດງ ກະແດງ. ເອີ ສະບາຍດີ ທູຈ້າ ສະບາຍດີຢູ່ພີ້ ລູກ ສະບາຍດີ. ພີ້ ພີ້ ທາງພໍ່ ພີ້ ພີ້ ສະບາຍດີ ທູຈ້າລູກ ທູຈ້າ. ສະບາຍດີເດີ ສະບາຍດີເດີພີ່ນ້ອງ. ກຳລັງຊິພາອີ່ແມ່ເມືອເບິ່ງໝໍລຳເນາະ. ເອີ ເຂົາເຈົ້າເຮັດບຸນແຈກຢູ່ບ້ານຍາຍລຸນ ພາລິດເມືອເລາະ ມາສົ່ງແມ່ໃຫຍ່ ແລ້ວກໍເມືອເລາະເລີຍ. ແມ່ໃຫຍ່ກໍຫ້າວໆ ພີ່ນ້ອງ. ໄປທາງໃດລູກ ໄປທາງໃດ? ໄປ ໄປ ໂອ້ ໄປ. ອັນນີ້ຈ້າ ສູງເດີ. ພາລິດເມືອສົ່ງແມ່ໃຫຍ່ນະລູກ. ແນ່ ນອນສັກດິນບົ້ມບົ້ມ. ໝູ່ຕື່ນນອນກໍໄຫ້ຍາມທ່ຽງ. ດຽວຊິພາກັນໄປໃນບ້ານພີ່ນ້ອງ ງານແຈກເຂົາເຈົ້າຈ້າງໝໍລຳເນາະ. ແມ່ຊິໄປເຕັ້ນມາຮ້ານ ຂ້ອຍກໍມີແຕ່ໄປສົ່ງຊື່ໆ ພີ່ນ້ອງ. ອາລົມບໍ່ດີ. ເອົາແພງແມ່ກ່ອນ ຊິໄປ ເອົາແພງກັນກ່ອນ. ແມ່ກໍຊື້ມາໄວ້ຕັ້ງໃນຫັ້ນ. ເອົາແພງນະແມ່ ແພງ. ບໍ່ແພງກໍບໍ່ໄດ້ໄປເອົາ. ບໍ່ແພງນະ ບໍ່ໄປຢູ່ເຮືອນເຈົ້າ. ບໍ່ແພງບໍ່? ບໍ່ແພງແມ່ບໍ່? ຫຶ? ຊິແພງໃຜຊັ້ນນະ? ບໍ່ແພງ. ຂຶ້ນລົດບໍ່ຊະ? ໄປ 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 ໄປ. ໄປພີ່ນ້ອງ ດຽວຊິພາກັນໄປໃນບ້ານ ບໍ່ໄກດອກພີ່ນ້ອງ ໃນບ້ານນັ້ນລະ. ຢາກເມື່ອຍແຮງບໍ່? ກໍຊິຮູ້ແນວໃດ? ນັ່ງຊັກບັບໆຢູ່ແມ່ນບໍ່? ຊັກໄວໆ ລົງໄປຊັກຢູ່ຂີ້ດິນ. ອັນນີ້ນະເນາະ ຢາກໄປນະ ຢາກໄປແຮງ. ເຄີຍໄປຢູ່ເດ້ ເຄີຍໄປ. ໄປໃສ? ນາງຊິໄປໃສ? ຊີ້ ຊີ້ ໃຫ້ພໍ່ແມ່ມາກັນແມ່ ແມ່ກໍສຽງດັງກະດັງມາໂລດນີ້. ບໍ່ໄກດອກ ໃກ້ໆ. ສົງໄສຊິເປັນງານສຸດທ້າຍແຫຼະ ງານໝໍລຳກໍໄດ້. ສົງໄສຊິເປັນງານສຸດທ້າຍຂອງປີແລ້ວລະ ຊິລົງນາແຫຼະ. ອັນນີ້ບໍ່ແມ່ນງານບຸນດອກ ອັນນີ້ງານແຈກ. ແມ່ນ ມັນກໍບໍ່ແມ່ນງານບຸນດອກ ງານແຈກເຂົາເຈົ້າ. ບຸນມັນເບິດແລ້ວ ບຸນແຈກ ແລ້ວເຂົາເຈົ້າເອົາໝໍລຳມາເບິ່ງໃນເຮືອນເຂົາເຈົ້າຈັ່ງຊີ້ນະ ພາກັນແຫ່ໄປເບິ່ງ. ທ່ຽວນີ້ພີ່ນ້ອງ ບໍ່ໄດ້ຂາຍຫຍັງໄດ໋ ຂາຍ ເບິ່ງຊຸດແຕ່ລະຄົນ ໂອ້ ຖ້າໃສ່ປານນີ້ກໍຂຶ້ນໄປເຕັ້ນຢູ່ໜ້າຮ້ານຊະ. ເຕັ້ນ ໄປເຕັ້ນໂດຍສະເພາະເດ້ພີ່ນ້ອງ. ຊຸດ ດຽວຊິພາເຂົ້າໄປຍ່າງເບິ່ງພີ່ນ້ອງ ວ່າງານເປັນແນວໃດເນາະ ເປັນງານແຈກເຮັດບຸນ ເຂົາເຈົ້າຈ້າງໝໍລຳມາ. ຂໍ 100,000 ບາດ ຄ່າສ້າງສຽງຕົບມືຕ້ອນຮັບ ໄພນົກສຽງໃສ ສິງສະໜ່າເພັດພະເຈົ້າ ມອບໃຫ້ມະນຸດພີ່ນ້ອງ. ຍ່າງມາເລາະງານບຸນພີ່ນ້ອງ ພາລິດມາເລາະເບິ່ງງານບຸນ. ອາລິດມາເລາະມື້ນີ້ ມີຮ້ານຂາຍເຝີ. ຮ້ານຂາຍເສື້ອຜ້າຫຼາຍໆ ພີ່ນ້ອງ ນີ້. ພາຍ່າງໄປຕິລະລູກ ບໍ່ຈັກໄດ໋ ເຮຍມາໂລດໄດ໋ ຄັນມາດຽວນີ້ເດີ. ໂອ້ຍ ມານຳກັນ. ຮະ? ເດີ ຜູ້ໃດຢາກເລາະພີ່ນ້ອງ ເລາະພຸ້ນ ຫຼາຍໆ ວ່າແມ່ນງານບຸນ ເບິ່ງຮ້ານ ຮ້ານຄ້ານະ ປ້າດ ພຸ້ນຈົນສຸດ ເລີ່ມແນມ ໂຕນ້ອຍໆ ອໍ ຮ້ານຂາຍລູກຊິ້ນພີ່ນ້ອງ ຂາຍລູກຊິ້ນ ຢ້ານຫຍັງລິດ ເສັດແທ້ໆ ເຫັນແນວຫຼິ້ນນະ ຄັນຊື້ຂອງຫຼິ້ນໃຫ້ລະຢ້ານເພິ່ນແບບ ເຄີຍພີ່ນ້ອງ ເວລາໄປຢ້ານແລ່ນໃສ່ແມ່ ແມ່ນ ຍ່າງມາເຫິງໄກເຕີບພີ່ນ້ອງ ອອກມາຮອດພີ້ເລີຍ ຮ້ານຂາຍຂອງ ອໍ ຍັງບໍ່ໄດ້ເບິດ ໂອ້ ໂຄ້ງມາຊອຍພີ້ອີກ ຮະ ຮ້ານຂາຍຂອງມາຮອດພີ້ພີ່ນ້ອງ ປາດໂທ້ ໃຫຍ່ອີ່ຫຼີພີ່ນ້ອງ ຮ້ານຂາຍຂອງຫຼາຍອີ່ຫຼີ ເບິ່ງແດ່ ນີ້ກໍມີ ກັນເລີຍຜູກແຂນກ່ອນໃຜ ໃຈອ້າຍເປັນແອມບໍ່ເຫັນ ຕ້ອງຂາດເພື່ອສິ້ນກໍຂໍຂາດເງິນຕາ ດີແລ້ວທີ່ນ້ອງມີໜ້າ ອາການຕາເປັນຂອງຄົນອື່ນ ໄດ້ເປັນເມຍເຂົາແລ້ວ ໃຫ້ນ້ອງແກ້ວເຈົ້າໄປ ໝໍແຄນ ແຟນມືກອງ ພີ່ນ້ອງໝໍລຳ ເບິດທຸກຜູ້ທຸກຄົນກັນແລ້ວກັນເດີພີ່ນ້ອງ. ພິເສດ ຄົນຫຼາຍໆ ພີ່ນ້ອງ ບ້ານນາຫ້ວຍປັງຂອງເຮົາ ກໍຂໍຝາກເນັດເຈ້ຫອຍ ຝາກຊື່ຝາກສຽງກັນແລ້ວກັນພີ່ນ້ອງ. ສອງສ່ຽວ ເອົາ ບໍ່ເວົ້າຫຼາຍໃຫຍ່ຫ່າງພີ່ນ້ອງ ຈະນຳພາພີ່ພານ້ອງພົບກັບນັກຮ້ອງທ່ານຕໍ່ໄປເລີຍກັນແລ້ວກັນ. ມາເພື່ອເຕັ້ນ. ເປັນຈັ່ງໃດນໍ ທາງນາງເອກເຮົາແລ້ວລະບໍ່? ເອົາ ພົບພໍ້ກັບຜູ້ຂ້າໃໝ່ໃນຊ່ວງນັ້ນກ່ອນເດີແມ່ເດີ. ຊ່ວງນີ້ຂໍກ່າວຄຳວ່າສະບາຍດີ. ປ້ອນນະແມ່ມື ປ້ອນ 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 ເລີ່ມຢາກຫຼັບແລ້ວ. ເອົາປ້ອນມາດູ ປ້ອນ ໜາວແລ້ວ. ຢາກຫຼັບແລ້ວ. ແມ່ນ. ເຫັນໃຜ? ມາກັບໃຜ? ໄປເຫັນຄົນແຕ່ງຕະຫຼົກລົດຍ້ອນ. ຮະ? ເມືອກ່ອນພີ່ນ້ອງ ບັດນີ້ພາລິດເມືອນອນກ່ອນ. ອີແມ່ກັບລາວຊິເມືອປະມານ ຍັງບໍ່ຮູ້ ປະມານທ່ຽງຄືນຕີ 1 ພຸ້ນລະ ລາວຊິຢູ່ພຸ້ນລະ ຍັງຊິໄດ້ມາເອົາລາວອີກຮອບເນາະ. ເຮົາຈອດລົດໄວ້ໄກເຕີບເດ້. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຍ່າບອຍກໍມາກັບອີພໍ່ ອີພໍ່ມາສົ່ງ ແລ້ວອີພໍ່ລາວກໍເມືອນອນ. ບັດເຂົາເຈົ້າຢາກເມືອ ໃຫ້ອີພໍ່ຊິມາຮັບເນາະ. ໄປແລ້ວພີ່ນ້ອງ ສະບາຍດີ ລາຕີສະຫວັດຈ້າ.